ၶဝ်ႈမႃးတူၺ်းၶႃႈ ၶဝ်ႈမႃး တူၺ်း။ သီသူပ်းတႄႉၶႃႈ ၼမ်ႉဢီႇ ယႃႇပေသႂ်ႇဢၼ်မၼ်းလႄႈဢႃႈ။ သႂ်ႇဢိတ်းၼႆႉ ဢူဝ်ႈ သႂ်ႇၼိုင်ႈၼႃႇ သီသူပ်း။ မႂ်းသႂ်ႇဢၼ်မၼ်းၼႃႇမိူဝ်ႈၼႃႇ။ ႁႃး မႂ်းသႂ်ႇဢၼ်မၼ်းၼႃႇမိူဝ်ႈၼႃႇ။ သႂ်ႇဢၼ်ၶဝ်သႂ်ႇမၼ်းဢၼ်ၼၼ်ႉၵေႃႈလႆႈၼႃႇ ၶဝ်သႂ်ႇၵေႃႈလႆႈ။ မၼ်းႁၢင်ႈလီ။ ၵမ်းႁဝ်းယင်းပၼ်သူပ်းၵၼ်ၼႃႇ။ ၶဝ်တေၵိၼ်ၶဝ်ႈဝႆႉမႃးလႄႈ။ ၵႆႇၶဝ်ယင်း ပႆမႃး ပႆမႃးၼႆႉ ဢဝ်ဝၢင်းတႄႉၼႆႉ ၵူၺ်းမၼ်းၵေႃႈမီးၼေႃႈ။ ၼႃႇ ၵေႃႈယဵၼ်ယဝ်ႉ။ မႄႈထၢမ်ၼႆႉ ၸပ်းသိူဝ်ႈယူႇၼႃႇ မႄႈၵႆႇ ၼႆႉ ပႆႇၵႂႃႇ မီးသွင်ၼိဝ်ႉလႄႈၼႆႉ ၶမ်းသူင်ႇၵေႃႈ မီးသွင်ၼိဝ်ႉလႄႈ။ ႁႄႇလူဝ်ႇ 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 ၼိုင်ႈ သွင် ႁႄႇလူဝ်ႇ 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 ၼိုင်ႈ သွင် ႁႄႇလူဝ်ႇ။ ၵၢင်တေႃႇပေႃးယဝ်ႉၼႆႉ။ လႆႈ မီးၸိူင်ႉႁိုဝ်လႃႇ။ ႁႄႇလူဝ်ႇ သဝၢတ်ႇတီႇၶႃႈၼေႃႈ။ ပိူၼ်ႈၵေႃႈ ပိူၼ်ႈၵေႃႈ ပိူၼ်ႈၵေႃႈ။